ስለዚህ አምጡት እሱንም አለች ልጅቷ በህይወት እንዳለች አንተ አስረግጠህ ንገረው። طيب احنا قاعدين هنا صار لنا ممكن 5-6 يوم، وامس كان موجود الناس بالمباشر 50,000 شخص كان قاعد يتابع المباشر. ليش هذا 50,000 شخص والحين كمان مثل ما تشوفوا بالمباشر 27,000 قاعد هنا؟ ليش يتابع هذا المباشر الشعب اثيوبيا؟ لانه اذا وصلك الخبر ممكن اختنا هنا اسمها هنا اوكي مثل اي ناس كانت تجي من السعوديه اللي يعني على الحدود عن طريقكم يعني هناك للبلد عشان ترتب الاوضاعها اوكي. المهم يعني ادري انه وصلك الخبر كل شيء، اتوقع هذا كل شيء خبر وصلك وتعرفون الوضع. ثاني شيء هذول المهربين اللي موجودين هناك اللي كانوا يودوها الهنا والركابين الثانيين هنا قالوا ماتت اوكي، مو موجودة هنا خلاص يعني ماتت. خبروا لأهلها انه هنا ماتت. طيب لأهلها طلبوا اوكي بنتنا ماتت انزين، طيب اعطونا فيديو او صورة عشان نصدق انها البنتنا ماتت. احنا كيف نصدق الحين يعني بس بالكلام كذا؟ يعني الواحد يقول لك بنتك ماتت، كيف هذا شيء؟ وثاني شيء انت تدري يعني على الحدود كل شيء هذا اي واحد شخص اذا مات يعني اذا مات في الطريق هذول المهربين اكيد يصور يعني ماتت، يعني هو اللي بيوديها من الحدود. يعني اذا مات اي واحد شخص اكيد بيصور صورة او بيصور الفيديو لازم. ليش؟ لأنه بكرة أهله يسألون، أهل هذا الشخص يسألون وين وصل ولدي، وين وصلت بنتي، في سؤال. وعندهم جوال كان لازم يصورون ويوصلون لأهلها. معليش صار هذا صار شيء كذا. إذا تعبت وإذا صارت تعبانة. المهم إنها ماتت بنتكم، وهذا الفيديو عشان تصدقون لازم يعطون خبر زي كذا، صح ولا لا؟ وهذول ما اعطوا شيء خبر ابدا. بريكس ልጅቱ በህይወት አለች። እናንተ ብቻ ናችሁ ምስሉ። አማርኛ ቢሰማል በርግጥ ንገረው። ይሄንም ነው እንጂ يدلت. والحين والشعب اثيوبيا ليش قام؟ يعني ليش هذا كل انسان قام يقول انها الهنا ما ماتت حية؟ لانه قاعد يطلع خبر من فرشة. ايش الخبر؟ الناس كتير قالوا احنا شفناها بعيوننا هنا في الفرشة، مو بس شخص واحد، 4-5 شخص. كانت واحدة عندهم وطلعت كانت حاملة وكذا، طلعوها وارموها برا وبعدين راحت بلدها قبل رمضان. جابت خبر والله أنا شفتها بعيوني هنا بنفس المكان. هذا الواحد خبر. ثاني خبر من كثير الناس قاعد يجي خبر والله احنا شفناها بعيوننا هنا بهذاك المكان بالفرشة، ولا يعرفوها ولا تعرفهم. بس ليش الناس يجيبون هذا الخبر؟ لأنه هم يقدرون يسمعون بالسوشيال ميديا الخبر حق هنا. ليش وصل لين كذا؟ لأنه هنا كانت عندها تستخدم يعني السوشيال ميديا، كان عندها تيك توك، فهمت؟ يعرفونها كثير الناس. احنا ندري انه كثير الناس موجودين بنفس اللي مكان هي اللي موجودة فيها، عرفت؟ والحين الناس يعطونا هذا الخبر، شافوا بعيونهم هنا بنفس المكان. هنا ليش مسكوها هناك ما ندري. يقولون ماتت. كيف ماتت؟ امس قالوا احنا بنجيب لكم انها ماتت عشان نوريكم عشان تصدقون. راحوا جابوا يعني كذا واحد يمشي بالطريق انه مات قبل سنة او كذا ممكن، يعني جابوا عظم حق الناس ورونا حق الشعار كذا طايح انه مات في الطريق. يعني الواحد انا ابى اسالك الحين، هل انت ممكن يعني تقدر تصدق بهذا الشيء؟ يعني واحد انه جاب لك
حق الناس ثانيين، يعني وراك يعني عظم الناس وكذا والشعر كذا. اللبس اكيد من وين جاء؟ اللبس قاعدين يقولوا الناس الحين اللبس جاء من مكان اللي موجوده هي فيها، جابوا لبسها وحطها على المكان هذا، على الشخص اللي ميت، وحطوا هناك عشان يصدقوا. والحين الناس يطلبونكم انتم. احنا ندري انكم اهل الكرامه، انكم ما تسمحون لاي حد، اي وحده بنت المراه تنزلوا في ارضكم، واحنا قاعدين نطلب منكم. البنت هنا ما ماتت، موجوده هي حيه. اكيد ممكن هم بيخبوها بمكان ثاني، ممكن يودوها، لو انتم ممكن اذا تبون تفتشوا وكذا ممكن يحولوها للمكان الثاني، لكن الناس شافوا بعيونهم. وعشان كذا قام شعب اثيوبيا يطلب للاهل الفرشة، يطلب للاهل اليمن عشان تساعدون تنقذون اختنا هنا للاهلها. هذا مو بس صوت اهل هنا، هذا صوت شعب اثيوبيا، هذا صوت شعب اثيوبيا. اوكي، هنا عندها طفل حق سنة، عمره سنة، تخيل. ما ادري ايش اللي سالفه، ايش اللي موجود، ايش اللي عندهم، احنا ما درينا. ليش هنا ما يبون يسلمون للاهلها؟ ما ادري ايش اللي صار، هم اللي بيعرفون الوضع اللي موجود عندهم. لكن الهنا حية، هذا اللي نبغى نقوله. والشعب اثيوبيا الحين قاعد يطلب للاهل فرشة، والشعب اليمن قاعدين يطلبون انه تنقذوها لهنا. هذا الطلب من عندنا من الشعب اثيوبيا. تسمعني يا ابو يمن؟ ايه سلك قبته ነው መሰለኝ አሁን አውራ። تسمعني يا ابو يمن؟ اتوقع جاك تسأل، معليش. ميوت نبلو، ميوت ينسى، ميوت نبلو. ارفع المايك لانه صوتك مو جاي. ايوه هلا هلا والله. ما قاعد نسمع صوتك، معليش، لانه وقف صوتك. ارفع المايك عشان نسمعك. ممكن اذا قاعد تتكلم انت احنا ما قاعدين نسمعك. ريكس او نسو ايوه الحين ورجع صوتك مرة ثانية راح. ምናልባት ሚዩት አድርጎ እያወራ ሊሆን ስለሚችል ጭራሽ እንዳልሰማ እንነጋረው። ممكن اذا قاعد تتكلم انت احنا ما قاعدين نسمعك، لانه ارفع المايك. ايوه الحين قاعدين نسمعك. مقطعين فقط ولد صح ياخذوا من القفه ريكس እሱ እንትን መሆኑን እንዴት እናውቃለን? የመን መሆኑን እሱማ እንግዲህ እነ ጆከር እኮ ናቸው ያመጡት። አይ ራሱ መሆኑን አረጋግጠው ከእሱ ጋር እያወሩ አለ እንዴ? እዛ ነው ላይ ልዕሊ 4 ግዜ ደው ኢሉ ከለኹ ልዕሊ 3 ግዜ ኣብ ላይፍ ከፍ ኢልካ ከም ትሪእና ዘለካ ይፈልጥ ቅድሚ ዝኾነ ይኹን ሙሳና ተትመፅእ ባዕልኻ ደስ ይብለኒ። ብሬክስ አሁን ሚዩት አንስቶ ሲያናግረ የምትለው ሀብታሙ ሸበካውን ቢብሎት ነው ማውጣት የምትችለው አንተ ብቻ ነህ በለው። ልጅቷ እናንተ ጋር አንተ ሆሽ ነው ያለችው። እንዴት
ሀብታሙ እሱ ሀብታም ያውቀዋል። ሌላ ሀበሻ ሀብታሙ ሸበካውን ቢብሎት ነው ያልገባው በለው። አሁን ሚዩስ ያነሳል። ምናልባት ሚዩት አድርገው እነሱ እየተወያዩ መሰለኝ። ኦኬ እሱ ነው ኃላፊ። እነሱ አጠቃላይ እሱ ነው ኃላፊ። አለች በህይወት አለች። አውጣና ስጠን እባክህ በለው። ኦልሬዲ ብዬዋለሁ። ሙሉ ንግግሬን የተናገርኩት በዛ ላይ ፎከስ ያደረገ ነው። يا أبو اليمن احنا قاعدين نستنى الرد منكم وصوتك مو موجود، وعشان نسمعك ارفع المايك واعطينا خبر. ممكن اذا انت قاعد تتكلم مع الناس اللي موجودين ممكن عندك، وعشان ننتظر للرد يعني. سيد الرباب لما وطا جايز የሚይዝ ልላክለት ሁለተኛ መጀመሪያ ልኬለት ነበርና ዛሬ አለሁኝ እዛ እንደዚህ ስልክ እንትን ብዬ ነው በዚህ ባባሁበት ስልክ እያወራው ስለሆነ ነው። አንድ ጊዜ አልወጣም፣ ይቅርታ ስላደበዘዝኩኝ። ሊደበርብና እንደመጣ ኧረ እባክህ ሚዩትን አንሳ። አማርኛም ትሰማለህ? አቦ የመን እርፋ ሰውትህ አንድ ሰው ይውረድ። አንድ ሰው የሆነ አንድ የሚገባ ሰው አለ። እኔ ወርዳለሁ። ብሬዋ አስገባ። ወይኔ በቃ ካልሆነ ንዝበት እንዲ ወደዛ ድምፅ እስኪ ብሬክስ አንሳ በለው ሚዩቱ። እኔ ደግሞ ሰው ፊት አረበኛ ማውራት አፍራለሁ። ምን አባት ይላክ። يا ابو يمن قاعدين تسمعنا لو سمحت؟ والله احنا كنا ننتظر، صار لنا ساعتين عشان تدخل، والحين بعد ما دخلت صوتك مو موجود. ارفع المايك عشان نسمعك. ወይ ደግሞ ደውሉለታ وضع يعني عشان تتكلم اعطينا خبر انه قول لنا يعني انتظرني دقائق كذا. ما قاعدين نسمعك الحين بس انت دخلت ብሬክስ ባክቱባክ ኮንቨርሴሽን ማድረግ የሚቻል አይመስለኝም። በስልክ ይደወልና ድምፁን ላውድ አድርገውኛ እየሰማን አንተ ትጠይቀዋለህ። ታዘሆንልህ ወይ ምንም የሚሆን አይመስለኝም። በዚህ እንደዛ የተሻለ ይመስላል። ማርያም ሀበሻ ነው እያላችሁ ነው ጋይስ? ጆከር ያውቃል። ሀበሻማ አይደለም። ምን ሆናችሁ ነው? ሀበሻ እንደዚህ አይነት እስኪ ተውት። እኔ እናንተ በምን እንቀያየር? ቴሌግራም አማርኛ ይሰማል። አማርኛ ይሰማል። እንዳትሳደቡ። እንዴት ልወጥ ሀበሻ ጋር እንዲኖሯቸው ትግርኛም ይሰማል፣ አማርኛም ይሰማል። አዎ ይመስለኛል። ራሱ አሁን ቅድም ሚዩት ሲያነሳ ሀበሻ ድምፅ አለ። ልዩ ቀጥ ብላ መጥታ እዚህ እኛ ከለንበት የለችም። ልንሆን አትጠቀም አይችልም። ልጁ ይሄ ከኛ በላይ የስራ ሰው ነው። ይሄን የሚያደርግ አይነት አይደለም። ለአንሰብሮ ለምን የመኒውን አንሰጠኝ? ተቀበልከው? አንተ ለምን ተቀበልከው? ለምን እንዳምጠኝ ስማኝ። ይኸውልህ ሀበሻ ስለተክላይ አንተ እየተማር አንተ ለአመድ አንተ ሁሉን ነገር ታውቃለህ። ልጅቱ ከሆነ ሀቅ የመጣው ለምን ሀቅ ትጠራለህ? የሰው ስም ለምን ትጠራለህ? ወንድሜ የመኒውን ስጠን። እኛ የፈለግነው የመኒውን ነው። ስብሰባ ተራ ማንም ይሁን ማን ልንገርህ፣ ልጅቱ እዚህ ከሆነ ያለችው ከእናንተ በላይ
ወላሂ ስም ወላሂ እኛ እናወጣታለን። ግን ልጅቱ ካሱ አይደለችም። ተሞኝ እዛ ከመንገድ የተሰራው ካላ ንገሩንና መረጃውንና ዋል አንሽቴት ህፃን ቆልዓ ለለዋ ሓራስያ ገና ሓደ ዓመት ለሞልኦ ህፃን ለለዋ ቆልዓ ያና ሰደዳ እንድህር ለተሰዳ ግን እመነና ፎቶሃ በሙሉ ዋላ ለልብ ሁሉም ሐጊዞምና ቤተሰብ ሀገን ዋጋ ከፋፍሉ እዮም እስሃ ሃና ብሄር የብላይ ሃይማኖት ጓላ ንሽቴትያ ና ዓለም አጓላት ልትወክል ይሃና ማለት እዩ። ስለዚህ ኢነፊ አኽለካ ማለት እዩ። ድህረ ህዝስ ያአኽለካ ብዙሃት ዋላ ደቅ ትግራይ ኮይኖ ምሴ እስሃስ ሃይማኖት ለይልካ በጣም ርካሽ አንተ እዛው አንተ ያለበት ቦታ ላይ ራሱ አንተ የወጣህበትን ማህበረሰብ ሴቶች እንኳን አፍነክ ይዘክ እየደፈራችሁ የምትኖሩ ናችሁ። ተክላይ እመነኝ። አሁን ይሄ በነገራችን ላይ የሃና መጥፊያ የሃና የጠፋችበት ምክንያት እዛ ያጎርካቸው ምስግን ሴቶች የነሱ ነፃ ማውጫ ልትሆን ትችላለች። እና ይበቃሃል ተክላይ መተክ 43,000 ሰው ቁጭ ብሎ እየጠበቀ ነው። መተህ የምትነጋገር ከሆነ ትነጋገራለህ። ማትነጋገር ከሆነ ሃና የቤተሰቦቿ ልጅ አይደለችም። ከዚህ በኋላ የሁሉም ኢትዮጵያዊ ልጆች ናች። ሁላችንም ነን የምንጠይቅህ። አንተ እዛች መሬት ላይ ራሱ አትኖርም። ገንዘብ ፓወር እንዳለው አንተ አሳይተህናል። ይበልጥ ደግሞ እኛ እናሳይሃለን። በቃ እኔ ምንም ማድረግ አልችልም። ልደውል ነው ወደ ሀገር አንድ መልእክት ላስተላልፍለት ተክላይ ካብቲ ማለት ሒዘስ ካብሎ ማዓንቲ ለሚነካ ተረዲኻ ንዝመፅእ ይኹን ሓላፍኻ ቀዲማ ነጊረካ እየ ዝኾነ ይኹን ዝመፅሕ ነገር ሓላፍነት ንስኻን ጥራሕ ክትወስደሎም ከም ትኽእል ማንም ተክላይ ዝበሃል ቆልዓ ተረዲኻኒ ኣይ ቲንክ ኣብ ናትኩም ከባቢ እያ ዘለ ምሰኒ ኣብዛ ፅናሕ ወይ ተዓዲ ክነግረካ እና ኣርመ ክንደይ ከም ዘሎ ናይ መን ኣርመ ከም ዘላ ኣብቲ ከባቢ ንሱን ወይ ድማ እንድሕር ብሓላፊት ማሓደር እንድሕርቲ ኮይና ካ ሓላፊኣ ዘለዉ ወይ ኣዛዝ ናይቲ ኣርሚ ኢና ደይና ዘለና ሕጂ እታ ዓዲ ዳብራሃ ፅባያ ትበሃል ተረዲኻኒ ኦኬ ትፈልጦ ኢኻ መን ኣርሚ ናይ መን ኣርሚ እያ ዘለዉ 31 ሓላፊኣ መን ይበሃል 31 ዘነበ ሰላሊዓ ዘነበ ክፍላይ ምሽ ብኣርሚያት ማሓደር በር ሓላፊ ይብለን ማለት ምክንያቱም እቶም ስድራኡ ስለ ዘለዎ ኣሕዋት ዋላ ከማን ኣለዉ ኣይ ቲንክ ትፈልጦ ኢኻ ዝብል ግምት ኣለኒ ፅና ሓንሳብ ፎቶ ክለኸልካ ናይ ትወድሞ አንዲ እስኪ ተክላይ ስልክ ላኩልኝ ጋይስ አንዲ የሕዋቱ ምን ዝበሃሉ ሁሉ መስይድካ ተክላይ አረጋውና በቴሌግራም አረጋዊ ዝበሃሉ ሁሉ ተረጋግጠኝ በእኔ ቴሌግራም ልክላለሁ። ኦኬ ሰሚዕካ ነዶ ተክላይ አረጋ ወይት እስኪ ተክላይ አረጋውን ዘርአይ አረጋውን ደቂ አረጋዊ እዮም ተረዲኻ እንቶም ቆልዑት ናይ ክልቲኦም ፎቶ ብሓደ ኮይኖም ተለዓሉ ኣለዉ ንሶም እዮም ዝኩሉ እዛ ቆልዓ እዚኣ ሒዞም ልዕሊ 2 ወርሒ ዘለዉ ምስኦም እያ ሕዚ አንተ ወይ ብስነ ስርዓት ገይረ ነጊሮ ፎን ብዝበፅሕ ነገር ንሱን ስድሩን ተሓተቲ ከም ዝኹኑ ተረዲኻ ንዶ ሕጂ ንሕና ክንገብሮ ዝግበአና እቲ ሓላፊ ናይቲ ኣርሚ ዘሎ ናይቲ ዓዲ ሒዝዋ ዘሎ እቲ ሓላፊ ከይዱ እንቶም ስድሮ ይሓቶም ተረዲኻ ንባእካል ንሕና ንኸፍል ባጀት ናይ መኪና ዘድልዮም ትኮይኑ ናይ ነዳጅ ዘድልዮም ትኮይኑ ኣበል ዘድልዮም ትኮይኑ ዝኽፈል ክንከፍል ኢና ከይዶም ስድሮም ይምፁልና ናይቲ ሓላፊ ናይቲ ዓዲ ዝብል ሽ ናይቲ ሰብኣይ ገሜርካ ድገመል ሓንሰብ ኣረሚ 31 እሺ ኦኬ ሓላፊያ ጀነራል ክፍለይ እሺ ዘነበ ክፍላይ ሶሪ ጨርሰሃል አሞራው እሺ ዘነበ ክፍላይ ጆከር ጠብቆ ስልክ ላይ ነው ወይ ድማ ሰላሊዓ ኦኬ እሺ ስልክ ቁፅር ላይ ከናይ ትሰምሱ ዋላ ትምፀሊ ፅበይካ ፅባሕ ወይሎም ማዓንቲ ብስኦም ምታይ ትፈልጦም ኢለ ኣነሲ እነ ወንድረኽ ቦይና ፀገም ይብሉ ኣነ ተክላይ ልዕሊ እዚኣ ኣነ ኣይዛረበካን ቆልዓ ኣይሞተትን ምሳኹም ኣላ
تردخاني ألا أو تخم تصدوا حجون بلك نابدي خان نابقلن كحلف السمع خيوني ترى أبقل تدقيق ناي جنرال سلكزوم أنا حجون أزي عني بلك تخلي تقول عاوتي خاص تخلي تقول عاوتي خاص أزي خلينا نقولك تخلي سمعك تخلي سمعك يا أخليك تخلي اسكاب حج سمعكوها يأكل تردي خاني اسكاب حج سمعك دحر حجاي سمعك قول عاي موتتن أو زي خات تسدد خايت تسدد زي ما سابن تسدد خايت تسدد تقول عاي لا زي ما تقول عخدام من الحرة فوق بالش تحوي صباح نقوم أدي 5 متر زي خاني كتبوا صايخ أمورا وكيت عاطف أنك كان نقرأ هذا الجزء أصدق أيوم ما سلكو دخلاي يسمعك هلو ده سم دخلاي كنا هذا نجار هانا نادفن إثيوبياوي دك أنستيو دمنا ناينا قالنا حفتنا ما ننتنا أيا تصدقوا خينها سددا تدلي مساهمن يوم لأجتوا نجارنا بجنزب دي هات دلي جنزب نهبكا جنزب ده اللي تدلي دمو إذا قول أزي سددا إنده اللي تصدقن نها بيتسب سلام لنبرة الدواء هنا أبو أنا هنا جن أو هزني ودقوي يسمع أكاد خوينو ودي سوت خوين خا هنا أبي الله الصهاي يمشي إذا قول أزي أمسوا كهلتهم مانم أمانم إيدي الله أتوم ساعتهم إثيوبيا هودا هفتها يزيا إنها أيا قال مالتي سلازي كاولتها كايت من 5 أيام بجنزب هذه زايا وهم ما ديو أكلا بديهم ديو كلالي تغشيتهم ديو أني بقى نخونا مكنيات كي تجبر إذا قول أزي أسدد هنا مالت أنا إيه فلديها تمالي بصراحة مو دراما سمعك نقرأ كتخلى أدم تودي حجي أليكس هاويتنا تمالي لامفا هايو ناربعة عامت أسكرين عاصم لخونا أمزيها أو لعلى هازن يحلو صحة ناج كاني دراما سريكم تمالي 5 شهر كفلوا لارئكم يا أخلك تقلي لهزو تقرأي لإيتا تصرفو الصحة كهزو تقرأي ندهر واتي خاصي هزو تقرأي يوا روح لما كاني هوني أترسح مالتيو كنا كان خبيثة بسلامين بس مسألة بايس فلدم تخلي سمعني اسكاب حجي سمعنا كأخوليو تخلي أخولي بقى إذا نجار زي يبلك أنا ولادي يبلك له صراحة نقول اسكاب نايك ما تفردون خفلك خمزغل أبا أخذ زي تحون أصدرك خمزغل حط فوت ضغط كلا لك تردي خاني دحر حجي سمعكم سبيلا تقول تمصوا أي تمصوا زي أطرح الزربان أي نمطعنا الله 5 أجرنا نمطعنا زيادة بقتي أي تبلت خونكم كن صراحة نقول أنا يبلك له باترل ملت عزيزة جزاها بمولات تقفيتا لما أخذ أسرتكم تعطي خبران لما أخذ أسرتكم يبلك له ودي آدم تردي خاني كرايش ودي آدم أوكي ما تقربك لا يمجرش شخص ضربك دحرها زي دولك أوكي مساهاول عايز ضربت لا يمجرش نجرك أول حق خفلت أنت اللي حق أنا مفلات تعتدل نجر حق زي لك فقدني يكون كان ولا سدراويت يمول يكونن سدراويت يمول يكونن زلوا نعي أب زين كنا بعلي زلوا هو بتاع أنا زلوا هو بتاع بعلي إسفلتو كم عينة كلها تطلعوا أنا بعلي إسفلتو ردي كلام كوين يقول قلعة زي لا في حيرة ذو صقول من قدي خداما أنا فتاريخهم في هنا سريع خمسة سلازي أنا إني أعيا كتم صايخة بيتسوي كم حاسكوا كتم صايخة إلكم تعاملوا ونجار ندحر هاليو على دسنا لأن أنا تتهلي موضع هو قال لما تتقول عخمان تخلاي الله ثلاث زربات زرب اللي أخلاي تخلاي الله كتموت كلاي رأنا أيان مس عرفت شوفينو ما شانطان موبايلن تشكيمم قعدان ኢትዮጵያ أتيوم ملكا كاب ودسب مش كامل شانطة مش كامل عين يخلل سمعني تخلي حجوني بلا كالله سمعني إزي أوزز الله حزب يقدفون أي سوشيال ميديا زول حزب يقدفوا صباح نقول زعل عزيز قد فخلي أنا يقنا يقد فكاني مخناتهم صباح نقول تقراوي تحفت كتكادي أبا كتتحازيا تمالي تقارو خمسي أجيهم ليرو من أخذ بان تردي خاندو بآخر بمسؤول خان كما خاز مسؤول خان تقراوي سلزي يوكل أنا خاني أنت قلت إلى نعخاس سلزي روبخا بس درخا خمس درخا بكاس لزفلت كاس درخا خمسون
ولا موت 10 ጊዜ ሰብአይኩም ጋር ሙት ይብለካሉ ካብ ለቁመት ለቁመኛ ስራቅ ደፋሪ ዓማጽ ካብ ትኸውን ወላ ሙት 10 ጊዜ ሙት ሕያዋይ ናይ ሰብአይ ስራሕ ስራሕካ ማለት ኣነ ኻ ሌባ እንተ ኮይነ ስድራ ይኮነ ሸውዓተ ዓሌት ይቁጠርዎ ሌባ መጨረበር ደፋር ዓማጽ እንተ ኮይነ ማለት ኣውለኹም ስድራይ ተረዲኻኒ ሕጂ እውን ተኽላይ ይብለካለኹ ተኽላይ ብዘንብ ብስነ ስርዓት ጌርካ ሓሰብ ترديخاني بسنس رعد جركا أمورها كفيتكا صباح نقول انتاي كمسألني مزازي كحسن أفنيا يكون سمعنا عليك كما أفنيا يكون كما خزر بازو عليكم كن نا أفنيا يكون كن حجي صراح أفنيا دي أفنيا صباح أنا نسخاني رافنا ترديخاني كعسوية أمورو مسجاتو بافيت أمارني يشلال أرلا السو موت علتش نو عدل ميلو هانا يموت تشبت ريل أسكرين ونامتا ማስረጃ ይስጠን ማስረጃ እናንተ ስሚ ቆይማ መሲ ረጋበሉ አጥንት ይዘካት መጣ ስሙ ልንገራችሁ አንደኛ ነገር ልጅቷ ሞታለች አለ ገባችኋ ሁለተኛ ነገር ስታርፍ ያያት ሰው የለም ማለት ሶስተኛ ነገር ከሷ ጋር የነበሩ ያገረቷ ልጆች ደግሞ ደክማው ያለች በዓልህ እኔ ችግር የለውም ሪከርድ አለ ገባችኋ ላፕቶፕ ስላለ ላፕቶፕ ላይ ሪከርድ አለ ችግር የለውም ተኸላይ አብ ላፕቶፕ ሪከርድ አለ ጸገም የለም ተረዲኻኒ ኢልካ ደኻ ሁለተኛ ነገር ደግሞ ምን እንዳለ ታውቃላችሁ የሀገሪቷ ልጆች የነበሩ ከሷ ጋር ስትደክም ሻንጣና ስልኳን ይዘው ነው የሄዱት ከሰውና ከሻንጣ የትኛው ነው የሚበልጠው ሻንጣ ተሸክመው ከሚሄዱ እሷን ተሸክመው ታሄዱም ስትደክም አራተኛ ነገር ደግሞ ስትሞት አላየናትም ሲሉት ሸፍነናታል አሉ ከቅድሙ ደግሞ ሬሳውን ያመጣው የላከልኝ ደግሞ በዕባያ የሞተች ሴትዮ ነች በልብስ አይደለች በጥቁር አባያ በደንብ አድርጋችሁ ቪዲዮን ተመልሳችሁ ይዩት በጥቁር አባያ የፈረሰ ሬሳ ከአንድ ዓመት በላይ ያደረገ ሬሳ ነው ሶስተኛ ደግሞ አምስተኛ ሲመለሱ ደግሞ ትግራዊት ደክማ አግኝተዋት እዛ ቦታ ላይ ከልጅቷ ጋር ተቀምጣ ከሀና ጋር ተቀምጣ የነበረ አሉት ትግራዊቷን ይዘዋትን ተመልሰው እችን ሀና ለምንድን ነው እዛ ነው የተዋትኝ ከዚህ በላይ ምንድን ነው ማረጋገጫ የምትፈልጉት እናንተ ሞተችበት አልሞተችም ልጅቷ አለች እንዴ ዝም ብላችሁ የሰውን ህይወት ዝም ብላችሁ አታጥፉ አልሞተችም አለች እሱ በቦታው ላይ ስልጣን ስላለው ያዙ ያመጣታል ልጁ እሱ በቦታው ላይ ስልጣን ስላለው ምናልባት የሌሎች ደላሎች እዛ አካባቢ ከተዋት ሆነ ይተባበረን የፈለገውን ያህል እንስጠውና በቦታው ላይ አሁን ባለስልጣን ከማንም በላይ እሱ ነው ተብሏል ስለዚህ ምናልባት ሌሎች ደላሎች ሌሎች ይሁን እሱ በሚመቸው መንገድ ይዱለታ እሱን ነፃ በሚያደርገው እሱ በሚፈልገው መንገድ ይዱለት ጀበር አንዴ ሰማይ ይሰማል ስደውልልህ ለምን አላነሳልኝም ሳምንት ሙሉ ምክንያት ማለት ንግግር አይችልም ስለማይል አጋቢ ስልኬን እናንተን አድርጌዋለሁ እኔ አንድ ጥያቄ ልጠይቅህ የራስህን ኃላፊ መሬቷን ኃላፊ አረቡን እናስገባለን የመኒውን ታናግረዋለህ አለች በህይወት እነሱ ራሱ አይተዋታል አለች አስገቡት እያሉ አስገባው ኦኬ አንድ ጊዜ እኔ ወጣለሁ እኔ ደወልኩ ከላይ ለዚያ የመን የመን ከራህ በቃ ስለድሉ አንድ ጊዜ አንድ ሰው ቶሎ ረጅማ መሲ ትወርዳለህ ይግባ አሞራው ይግባ ይኸው ሰተናል እኮ ስልጣን አንተ ስጠው እንትን እስከዛ ላውራው ወይ ማሜን አንድ ጊዜ ላስገባውና ማሜን ነው የሚያስገባው እሱ አንዴ ላውራው አለ ይሄ ሰውዬ ተክላይ የሚባል ወይ መኩዬ ታወራለህ አንድ ጊዜ ረስ በርሳቸው እዛ ኃላፊዎች ጋር አላ ይጠይቀው በቃ ልጠይቀው እኔ አንድ የምነግራችሁ ህዝብ የያዘው ነገር እኛ የያዝነው አንላቀቃችሁ እኔ እውነቴን ነው የምነግራችሁ የምንፈልገውን ካልሰጣችሁን you guys gonna be done አታመልጡም በምንም ተአምር እውነቴን ነው የምነግርህ እስከ ዛሬ ቀልዳችኋል እኛ እጅ ያልገባ ነገር እኔ ለማስፈራራት አይደለም እባካችሁ የምንፈልገውን ስጡን እናንተን በመንገዳችሁ እኛም በመንገዳችን እኔ ነው የምላችሁ የማይሆን ነገር ግን አታድርጉ 10 ጊዜ የተለያየ ሬሳ ፎቶ ምንም ቪዲዮም አትላኩ የትናንትናው ፌል አድርጋችኋል የዛሬውም ደገማችሁ ፌል ራሱ ውሸትን ይሄ ነው የሚያሳየው እቺናት ብላችሁ የደረቀ ሬሳ ካመጣችሁ በኋላ አለሳካ ሲላችሁ ሌላ ሬሳ ማምጣት ምን ማለት ነው ምንድነው የምታደርጉን እኛ ህጻናቶች ነን እንደዚህ ጋር
ከኛ የሚደበቅ የለም። እባካችሁ አሁንም ው እስካሁን ድረስ ልመና ላይ ነን። ወደ ሌላ ነገር አልገባንም። ምንፈልገውን ስጡን። ልጅቷ በህይወት አለች፣ ስጡን። አለቀ፣ አከተመ። ሌላ ወሬ እኮ አያስፈልግም። አንሰጥም፣ እንገላታለን ካላችሁ ደግሞ የገደላችኋት አሁን ነው ማለት ነው። እሺ ተክላይ ይሰማል? ተክላይ አንዴ ልመልስለት። አይ ጠቅለል አድርገህ ትመልሰዋለህ። እኔ አባት እኔ እንድትመልስልኝም ሳይሆን መናገር ያለብኝን ነገር የምናገር እነዚህ የሚያናግሩ በሌላ ሀገር ስትመልስለት በኋላ ትናገራለህ። ኦኬ እሺ አዳምጠኝ። ግን ጊዜ የመጣው አስክሬን መንገዱንም ሁሉንም ነገር እኛ ጠንቅቀን እናውቀዋል። ልጅቷ አልሞተችም አለች። አንተም ሌላ ጉዳት ላይ ከመውደቅ ልጅቷን ስጠንበቅ እንትኑ ላሳያችሁ። አንድ ቤት ነው ልጨርስልህ። ቪዲዮ ላሳየው ስለፈለኩ ሁለተኛ የተላከው ቪዲዮ ሌላ ቪዲዮ ነው። ወይት ቆይ አንዴ ሸዋሮቢት ላይ ያላችሁ ንብረት በሙሉ ማለት አንድ ቶሎ ብላችሁ ኮፕሊንግ አድርጉና 20 ሰከንድ ነች። የትላንትናውና የዛሬውን ታዩታላችሁ። እሺ ወረሜት አንድ ተክላይ ሐንሰብ ወይት ቪዲዮ ከለም ስድሎ የዛሬውና የትላንትናው አንድ አለመሆኑን ብቻ ለማወቅ ስለፈለኩኝ፣ ምክንያቱም ይሄ ሌላ ነው። ገባችኋል? ይሄ አይደለም አስክሬኑ የትላንቱ አይደለም። ተው በቃ ቆይ ይጨርስ። ምክንያቱም ይሄ በአባያ የተጠቀለለ ነው። ገባችኋል? እዩት። ኧረ በማርያም እስኪ ያብደውሉ። እዩት። ገባችኋ? ጭንቅላቱ ምን ያህል ጥቁር እንደሆነ ይህን ተመልከተው። ያኛው ነጭ ነው፣ ነጭ ወተት። ልብሱ ታች ከስር እስከ ልብሱ አይደል እንደ ሞቶች ልብሱ ምን ያደርጋል? ከላይ አንድ ሚሊዮን ሬሳ ማምጣት ትችል። ማሜ አናግረው፣ አረቡን አንድ ጊዜ አናግረውና አስገባልን። ጀሄም አክቶብ ላይ ስፍር ገስት ላይ እናወርዳለን። መኩ አንድ ጊዜ አይገናኙ። እሺ መኩ መኩ ይገባል። ይሄ ቁማራችሁ ቢቀርና በሰላም መንገድ ቢፈታ አሪፍ ነው። ተክላይ ምን እያሰብክ እንደው አላውቅም። አስክሬን ይሄ ቀርቶ አስክሬን ማምጣት ትችላለህ። መንገዱ በሙሉ አስክሬን ነው። ለማያውቁ ሰው ሸውዱ። ተክሌ ዝም በል በእናትህ ዝም በል በፈጣሪ ይሻሉ። ዝም በል ትተዋወቃላችሁ፣ ተነጋገሩ። እዛው ሰፈር ለሰፈር አይደል ያላችሁት? ቆይ እዛው ከሆነ ለምን አይመጣም? ቤት አይቶ ለምን አይሄድም? ያለንበት አይቶ ለምን አይሄድም? ትደብቃታለህ። ተክሌ እንደዛ ንግግር አትናገር። ይፈራረክን ትደብቃታለህ። ደብቃታል እኮ አሁን እኮ ካለው እኮ ከሩካቡ እኮ ለይተህ እኮ ለብቻ አስቀምጠሃታል። ስልክ ሩካቦች ጋር ያለውን ስልክ ሁሉ ቀምተሃል። እኔ የየመን መንገድ አንተ እስኪ እየጻፈ ነው ማለት ነው። እየጻፈ ነው። እስኪ ፈልጉት። ገባ አንተ ታውቃለህ። ቤተሰቦች ላይ ነው የምትፈርደው። አንበር 39 በተደጋጋሚ ስምህን ልጥራው። افتح الميت ጀየም افتح አጥንቱ እንዳለ እንትን ነው። ሩሑስ ታይዝ ባላር ነው በአማርኛ ምን ነው አላውቅም። ሩሑስ ነው እንትኑ አጥንቱ ማለት ነው። እርጥብ ነው። ገባችኋል? ከዛ ደግሞ በዕባያ የሞተችው እቺ ሌላ ነች። እቺ እኮ ከነ አስክሬን የወደቀው የአሁኑ ያየነው በመጠቅ ላይ የወደቀ ነው። ያ ሲበሰብስ አፈሩ ራሱ ተቀየረ፣ በስብሷል። እትን ያለው በላይኛው ላይ ያለው ልብስ ደግሞ አዲስ ልብስ ነው። የማይገናኝ ነገር እኮ። ይሄ ደግሞ ከ3 ዓመት በላይ የቆየ ሬሳ ሲሆን ነው እንደዚህ አይነት የአጥንት ከለል ሊኖር የሚችለው። ቢያንስ አንድ ሰው ሞቶ በረሃ ላይ ሲወድ የ68 ቀን ሬሳ ብሬክስ የ68 ቀን ሬሳ
የሁለት ወር ከ8 ቀን ሬሳ እንደዚህ አይነት ያጥንት ከለር አለ። ምንድነው ድራማ የሚሰጡት? አጥንትቶ እና ሚኪ አሁን ያየነው ቅድም ያየነው አስክሬን አይተዋል። ረጥቧል። ኦልሬዲ በምንድን ነው የረጠበው? አንድ ሰው ሲሞት ሰውነቱ ሁሉም ነገሩ ቆዳውም ስጋውም ስለሚረግፍ ልብሱ እንትን ይሆናል። ያ ነው ያየነው። ያኛው ግን ምንም ነገር እኮ አልተነካም። አዲስ ልብስ እኮ ነው። እንደው አንዳንድ ጊዜ እኮ መረጃ መጣን እያሉ ልጅቱ በቃ 100% መኖር ተጫጭኖ ተደራርቦ ነው ሰው የሚጫነው። እንደ ሰው ክብር አሉ እኮ ልጆች እኮ አብረዋት የመጡ ልጆች እኮ አሉ። ያው መንገዱን እኮ በደንብ ይነግሩናል። አሁን ትናንትና ያለው ልጁ ግን ይሄ ተክላይ የሚባለው አንገር ጎሯታል ነው። ምንድን ይባለው የሚጥል በሽታ ጥለዋት ነው ያለው። አዎ አብረዋት የነበሩ ልጆች የዛን ሰዓት የሚጥል በሽታው ተነስቶ ነበር እነሱ እያሉ ማለት የሚጥል በሽታ ይዟት ነው ጥለዋት የሄዱ እነሱ ነው። ልጆቹማ ሲጀመር ባይናቸው የታዩና ሲጀመር ባይታይ እሱማ ቢኖር መቼ እዚህ ሁሉ ገንዘብ ሳለ እነሱ የሚያውቁት ልጆቹ የሚያውቁት ደክሟት እናንተ ሂዱና እኛ ይዘናት እንመጣለን ነው አይደል ያሏቸው። እለፉ ነው የተባሉት። ቢጠብቁ ልትመጣ አልቻለችም። እለፉ ነው የተባሉት። ወድቃለች ነው አንሷት፣ አግዟት፣ ተሸከሟት። እርዋት ነው ጠምቷት ነው ጥያቄ ሀና ለመጨረሻ ጊዜ የፖስተችው ቪዲዮ ፔጇ ላይ ገብታችሁ 444,000 ሰዎች አላችሁ አይደለ? የመጨረሻ የፖስተችው ቪዲዮ እንኳን ፍጹም ደስተኛ ፍጹም ጤነኛ ናት። የህመም ስሜት ያለበት ሰው እንደዛ ሆኖ ቪዲዮ አይሰራም። በጣም ፈገግታ ደስተኛ ሆና ነው ቪዲዮ የሰራችሁ። ምንም አይነት ህመም የለባትም። ምንም አይነት ህመም ደግሞ ቢኖርባት ደግሞ ሀና እያመማት እንኳን ቢሆን ደፍራ ያንን መንገድ አትሄድም። ምክንያቱም ታስባለች። ማሜ ፍላወር ላክ እስኪ ፍላወር ምትልክ ከሆነ ላክ ፍላወር ጽቡቅ ቴልካ ትቅፅለሉ ትኽእል ኢኻ ሓና መምልስ ሓና ብሂወት ከግንየሉ እየ ትብል ሓሳብ እንድሕር ኮይኑ ቀፅለሉ ምንም ችግር የብሉ። ሓና ትትግነ ነራ ኣነ ደስ መለኒ ኣብ ልዕሊ መሬት ስለለየላ ሓና ግን ምንም ችግር የብሉ። ኣነ ብቤተሰበይ ተፈራርሕ ኣለካ ብኩሉ ትብለካ ብቤተሰበይ ፈሪሕስ ሓና ስክዳመን የሽ ቆፊረ ከውፅዓ ኣብ ዘውፅአላ መንገዲ ሓና ልሞተት ቆልዓ እያ ብሂወታ ለየላ። ስለዚ ሓቂ ክፈልጥ ልደሊ ሰብ ተሃልዩ ካብኡ ኩሉ ንሓቂ ኣኪብ ካልእ ሰብ ዘመቻ ምክፋት ምናምን ዘይኮነ ሓቂ ክፈልጥ ዝደሊ ሰብ ተሃልዩ ምርመራ ኣሎ። ናይ ባዕልቶም ሰብ ክገብሩ ይኽእል እዮም። ኣይ ወቅት ኣብ ዝኾነ ሰዓት ናይ ባዕልቶም ሰብ ክገብሩ ይኽእል እዮም። ካብቲ ዝደለይዎ ኣብቲ ዝደለይዎ ሰዓት ካብቲ ዝተቃረፀ ካብቲ ዝተለዓኸኩም ካሜራ ካብቲ ዝተለዓኸኩም ካሜራ ወሲድና ሰብ ናይ ባዕሎም ዝኣምንዎ ሰብ ወሲድና ኣብ ዝደለይዎ ንምርማር ማንም ግዜ ፈቃደኛ እያ። ካብኡ ካብዚ ብላዕሊ ምንም ዓይነት ክዛረብ ስለዘይክእል ብሮክለይቲ ሓቂ ክትፈልጡ ተደሊኹም ግን ንሓቂ ተቃለሱ። ዘፈራርሐካ ሰብ የለን ተረዲፈኒ ዘፈራርሐካ ሰብ የለን ቅድዓንተ ወይ ትሒዘ ነጊረካ እየ ቪድዮ ክፈል ካብዚኣ ብላዕሊ ምፍርራሕ እንድሕር ሃለይ ኣለይ ክፀገም የለን። ሓንሳብ ክምለሰክ ያፅንሐኒ። ሄሎ ወይ ማን ስምዐኒ ፅሒፈሉ ነረ እንደንካ ኣደው ኢለሉ ነረ ኣይ ቲንክ ደቂሱ ይኸውን ደልካ ትግምት
አስክሬን አምጥተሃል። ለምንድን ነው? የትኛው ነው? በየትኛው እንመናችሁ? ድራማው በየትኛው ነው ብለው ጠይቀው። እሺ ድራማው አንቺ ድራማው አሁን አንቺ ይቅርታ ስምሽ እንዳልጠራሽ አይታየኝም። በእንትን ያለሁት በመስመር ነው ያለሁት። ድራማው ላልሽው አንቺ ትክክለኛ የቦታው ቪዲዮ ነው። ሁለቱን በመስመር በእንትን ሀይበይ በዋሳብ ሁለቱን እልክልሻለሁ። ሁሉንም ተጋጋሚ እዛው ላይ ከዛችው ቦታ እኔ ያንን ቦታ እሱ ካልሆነ በቪዲዮ ያያችሁትና አሁን በአባያም ያለው የተለያየው ቪዲዮ ስለነበረ ነው። ሁሉም ቪዲዮ አላሳያችሁ። ሊቭ ላይ ሲያሳያችሁ ሁሉም አላሳያችሁ። የተለያየ ቪዲዮ ስለነበረ ነው። ቁርጥራጭ ቪዲዮ ስለነበረ ነው። 14 ደቂቃ የተቀረጸውን ከታች ከወንዙ ጀምሮ ገመዱ ምናምን የሚያሳየው እሷ ጋር የተመለሱትን እንዲያስታውሱት ቦታውን በደንብ እንዲያዛች ቦታ ግን ቁርጥራጭ ቢያንስ የተቆራረጠ 3-4 ቪዲዮ የ40 የ20 ሰከንድ ምናምን ይኖራል። ያንን ቪዲዮ ያን አንድ ቦታ ካልሆነ የፈለጋችሁትን ቦታ ሄጄ እኔ እጅን እሰጣለሁ። የፈለጋችሁትን ቦታ እኔ ልምጣላችሁ። ያንን ቦታ ያንን እንትን ካልሆነ ያንን ቪዲዮ አንድ አይነት ቪዲዮ ካልሆነ እዩት። ማንም ሰው እኔ ቪዲዮ እኔ ጋር አለ። ለእያንዳንዳችሁ ልላክላችሁ። እዩት በደንብ ራሳችሁ። እዛ አንድ ነገር ለመጨረሻ ጊዜ የምናገረው ሀቅ ማወቅ የሚፈልግ ሆነዋል። ከየትም ጊዜ ሀና ማንም ሰው ሰርቶ ሊያመጣት አይችልም። ወይም ቆፍሮ ሀና አርጎ ሊያመጣት አይችልም። ሌላውን ተውት። በዛውም አንዴ የተክላይ እህት ብላችሁ ታስገባላችሁ መስመር ላይ፣ አንዴ ያያት ሰው ብላችሁ ታስገባላችሁ። ይህን ነገር ለሌላ ጉዳይ እየተጠቀማችሁት ነው። ለሀና ጉዳይ እየተጠቀማችሁት አይደለም ይሄ ጉዳይ። ስለዚህ ሀና ጉዳይ ብላችሁ የሀናን ሀቅ የምትፈልጉ ከሆነ ከዛች ቦታ ቪዲዮ ካያችሁት ቦታ ያመጣ ነው አለ ለምርመራ። አሞራው እኔ ጥያቄ አለኝ። ችግር የለም። አሁን የእሱ ጥያቄ ማመሳሰል ቪዲዮ የሚለውን ነገር ጥያቄ አለኝ። አንዴ ልጨርስ። እሺ ጨርስ። መጨረሻ ላይ ጠቅለል አድርገህ ልክ እንዳልከው እኛ ለሀና ሳይሆን የተቀመጠለው ለሌላ እንደሆነ ጠቅለል አድርገህ ትናገራለህ። እሱን እድል እንሰጣለን። እኔ ጥያቄ አንተ እንዲህ አይነት ስራ ስትሰራ፣ የድለላ ስራ ስትሰራ በየቦታው ሲመጡ ልጆች ይሰማል ሲሞቱብህ ቪዲዮ ታስቀርጻለህ፣ ፎቶ ታስነሳለህ ወይስ አታስነሳም? ከይቅርታ ጋር ጥያቄ ነው የጠየኩ። አንተ በሌላ ጉዳይ ስለሌላ ጉዳይ የምትጠይቁትን ስለሌላ ጉዳይ ያለው ስለሌላ ጉዳይ አይደለም፣ ስለሌላ ጉዳይ አይደለም። ጥያቄ ነው። ልጆች አንተ ሲሞቱብህ ምን መሰለክ፣ ስማ አሞራው ከዚህ በፊት ወይም የሆነ ቦታ ላይ ሰው ሲሞትባችሁ አንስታችሁት ነው የምትሄዱት ወይስ ሳታነሱት እዛው ትታችሁት ነው? ፎቶ ታነሳላችሁ ወይስ ሳታነሱም? ለማስረጃ አሌክስ ተክላይ ሀሳቡን ወደ ሌላ ማዞር ከሆነ የፈለጋችሁት ናብሌ ያሟል ተክላይ አይደለም። ተክላይ ይዘውር አይኮነ ዘሎ ቅድሚ ሕጂ በአማርኛ ነገር ችግር በአማርኛ ከዚህ በፊት ሀሳቡን ወደ ሌላ ማዞር ከሆነ የፈለጋችሁት እሺ። አሁን ግን ይህንን ብላችኋል፣ ደክማችኋል። ቀን ከሌሊት በጣም እየደከማች ነው። ያንን በሌላ አለ ያው ጋይስ መልስ የለውም። አሞራው እባክህ ጠይቅልን፣ እባክህ ጠይቅልን፣ እባክህ ተክላይ እኔ ይኸውልህ አሞራው ጠይቀው እና ከዚህ በፊት አበቃ የግድ ሰው ይሞትብሃል። ገባህ? ይሄን ሁሉ ሰሃራና በረሃ ባህር አቋርጠ ይዘህ ስትመጣ እስካሁን ሰው አልሞተብኝም ልትላችን ይሞትብሃል። ከዚህ በፊት የሞቱብን ሰዎች ፎቶ አንስተህ ይዘሃል ወይ አልያዝክም? በምንድን ነው ይዛላችሁ? አትይዙ በቃ። አሁን እንይዛለን። አይ አንይዝም ነው በቃ።
አይ ጥያቄውን ወደ ሌላ አታዙሩት። ጥላና የምትፈልጉት አይደለም። ይኸውልህ አዳምጠኝ። ይኸውልህ ቆይ አሌክስ በእናትህ አንዴ እኔ ልጠይቅ። እኔ እያልኩ ያለሁት ከዚህ በፊት ሰው ስታመጡም ስትወስዱም አንድ ሰው ሲሞትባችሁ እከሌ ሞተብኝ ለቤተሰብ ንገሩ ብላችሁ ፎቶ ታነሳላችሁ ወይ ወይስ ምንም ነገር አታነሱም? በምንድን ነው መሞታቸውን ለቤተሰብ የምትናገሩት? በቃ ይህ ነው ጥያቄ። ወደ ሌላ ወሰደችው ማለት ምንድን ነው? ወደ ሌላ ለምን ይወሰዳል? ይህ እኮ ኖርማል ጥያቄ ነው። አይ እኛ ቢሞቱም አናነሳም፣ አይ እኛ ሲሞቱ እናነሳለን ነው። በቃ ይህ እኮ ነው የሚባለው። ይህን ጥያቄ መመለስ ወደ ሌላ መውሰድ ጉዳይን ሌላ አጀንዳ እየቀየርሽው ነው አንተ ሰውዬ። አማርኛ ይህን ጥያቄ ብቻ ይመልስ ነገር አምጥተሽ ለመለጠፍ የምትሞክሪው ነገር አንተ አይደለም። ይኸውልህ አሞራው በቀደም ከተክላይ ሽምግልና ተብለው የመጡ ልጆች ምን አሉ መሰለ እራሳቸው እኛ ሽምግልና ተልከን የመጣ ነው፣ ግን ሽምግልናውን የተባልነውን እናውራሉና እሺ ብለን ጁ አማራው የሚባል ልጅ ምን አለ ተክላይን ከዚህ በፊት ልጆች ሲሞቱባችሁ ፎቶ ይሄ እኮ ድንበር ላይ መሞት እኮ ያለ ነው ወንድሜ፣ ፎቶ ታነሳላችሁ ወይ ብለን ስንለው አዎ ያነሱልኛል ብሏል ብሎ ሲል ታዲያ ለምንድን ነው የሀና ፎቶ ያልተነሳው ብዬ ጥያቄ ጠይቄ ነበረ። እሱም ምን አለ ይህንን ጥያቄ ለተክላይ ጠይቄዋለሁ ብሏል። ስለዚህ ከድንበር ላይ ልጆች ሲሞቱ ፎቶ ይነሳሉ አይነሱም? ይሄ እኮ ፎቶ አንስታችሁ እኮ ለቤተሰቦቻችሁ ለመላክ ብቻ ነው። አይነሱም? ኦኬ በእኛ ህግ አይፈቀድም። አረ ይነሳሉ? ኦኬ በቃ ይህን ብቻ መልስ ስጠኝ። ሌላ ምንም ነገር አልፈልግም። ይህን ብቻ መልስልኝ። ሌላ ምንም አልጠይቅም። ግልጽ ነች ተክላይ። አዎ ሲሞቱ እናነሳቸዋለን። የሀና ጉዳይ ብቻ የማያገናኝ ማለት። ስለዚህ ሌላውን ጥያቄ ካላችሁ፣ ሌላውን የምትፈልጉት ነገር ካላችሁ በሌላ ጉዳይ ጠይቁ። የሀናን ማዕቅ የምትፈልጉ ግን ለመጨረሻ ጊዜ አሁን ልናገር። ከዛችሁ ቪዲዮ አያችሁት ቪዲዮ ሰው አድርጋችሁ አንዴ ሳሪ ዝም በል ስማ የፈለግነውን ኃይልና በማስፈራራት አንዴ ቆይ ሳሪ ስማ ተክላይ ምንም የመጨረሻ ጥያቄ ነው ገባ። ይህን መልስ ሳትመልስ ወደ ሌላ ወሬ ልናወራ አንችልም። ዘግቶታል። ጥያቄው እኮ ትክክል ነው። ይኸው ለአሞራው እነሱ በቃ ሰው ሲሞትባቸው ፎቶ ያነሳሉ ወይ? አዎ ካሉ እና ለምን አልተነሳም? ያነሳሉ። እዛ አካባቢ ላይ እኮ ልጅቱ የሞተችበትና የእነሱ ሆሽ እኮ ቅርብ እኮ ነው። ስለዚህ ሀና ሞታ ለምን አልተነሳች? ይኸውልሽ ዋናው አሁን ደግሞ እዛ አካባቢ ላይ በምን ምክንያት ነው የሚሞቱት ብለሽ ብትጠይቂው ጥያቄውን ይመልስልሻል። አጋጣሚ ምናልባት ወታደር ምናምን ሲመጣ ተተኩሶባቸው ካልሆን ደግሞ እዛ አካባቢ ላይ ሰው አይሞትም። ወንድም ይሄ እኮ በቀደም ራሱ ጁ ሀበሻው የሚባል ልጅ በሰይድ ወረባቦ ቤት ገብቶ አናግረው። እኔ ይሄ ሁሉ ሰው ተሰብስቦ አመር የሚለው ማን ነው? አንተ ነው። አቤት هلا وين عامر اتصل لي من عند هادي الان انزل تحت يجي ይመጣል በለው። ማን ነው አምር? አስብር ሽወይ እሱን ያመጣ የእኛን ጓደኛ ነው እየጠየቀ ያለው። خلي جابر እሺ እኔ ልውረድለት ጆካ خلي انتظر شوي يجيك عامر የምታስገቡት ከሆነ ለማለት አችሉም። በኋላ መጣ ከታችሁ ነው ይምጣ። ልጁ ደግሞ ምንድን ነው የምንጠይቀው? ውጭ ጠቅላላ ማሳወቅ ትችላለህ ብየዋለሁ። አሳወቅ ብየዋለሁኝ። አይ አንተ ስኖር ካልክ ደግሞ ኦኬ ብየዋለሁኝ። ከዛ የተስማማው ሪከርድ ያደረገልኝ ምን ብሎ ነው? ሀላስ አንተ ባለበት ሰዓት ነገ ብሎ ነው ያቆመው ማለት ነው። የጨረስነው አሁን 0-0 ሲጽፍ ነው ያስገባሁት። ሀላስ ዞሮ መናገር ያለበትን ነገር ይናገር። በተረፈ ነገር እንገናኛለን። ባለበት ነው የምናገረው። አልናገርም ብሏል ማለት ነው። ካለ ያልግባና ልናገር ብሏል ማለት ነው። ሀላስ ናቶ ለበቃ ይለቅ 3% ተጠቀምና ውጣ። ችግር የለውም እና ማሚ ኧረ ተው ኖ ፕሊስ ና በለው፣ አንዴ ና በለው። ማሚን
هاي باتريك اللي بمن يمطالوشن 3% كون يزغب ይኸውላችሁ 3% ናት ያለችው። ብሬክስ ምን ትለዋለች? አማርኛም ስለሚሰማ ያለህን ነገር ጠይቀውና የሚመልስልን ብቻውን ነው። አሁን الحين ما عنده بطاريه زين ስለሱ አትንገር አንተ ብቻ መጠየቅ አለብህ። هل ممكن اول ما دخلت انا كنت اكلمك قبل 20 دقيقه قبل نص ساعه، هل كل شيء اللي قلته انا سمعتني ولا ابغاك يعني اعيد لك مره ثانيه؟ عيد الكلام لانه عندي زحمه زياده انا غلط ما اقدر. انزين اتوقع الان الموضوع كله ادري يعني الموضوع وصلكم. انزين اكيد وصلنا طبعا خلاص ما يحتاج يعني انها من وين جيت لوين كانت لوين تروح، هذا شيء ما يحتاج اشرح لك مره ثانيه يعني واضح. المهم اكيد البنت قالوا انها تعبت، اوكي كانوا معاها ركابين تاني تعبت في الطريق والباقي اللي كانوا موجودين معاها قالوا لهم يلا انتم روحوا واحنا نجي وراكم. اوكي وبعدين بعد 4 ساعات كذا رجعوا عند هذول الناس قالوا لهم خلاص هذه هانا ماتت، خبروا معتهم خبر زي كذا. وبعدين هذا الخبر وصل عند اهلها. انزين الشخص اللي رسلها من جدة قال لهم البنتكم هانا ماتت في الحدود. زين والاهل طلبوا كيف ماتت؟ طيب اذا ماتت بنتنا اعطونا يعني اكيد لما تموت يعني تصورون فيديو او شيء يعني عشان نصدق اننا بنتنا ماتت، وارسلوا لنا فيديو وارسلوا لنا اي شيء عشان نصدق. اوكي وقالوا لهم هذولي ولا في فيديو ولا في صورة، ما في شيء، خلاص ماتت. زين الاهلها كيف يصدقوا؟ يعني حط نفسك انت في الاهلها، ومو بس اهلها شعب اثيوبيا كيف يصدق هذا الشيء؟ ثاني شيء حنا هي حية موجودة، من وين جاء هذا الخبر؟ اول شيء كانت في واحدة هناك عند هذولي، واحدة طلعت قبل شهر رمضان دخلت اثيوبيا قالت والله انا شفتها بعيوني هنا بهذا الحوش. اوكي كمان يجي خبر ثاني الناس يقولون احنا شفناها بعيوننا بالمنطقة اللي موجودين فيها انتم الفرشة، معلش اوكي شفناها بالفرشة، لكن ما قدرت ولا تمشي ولا شيء. يعني في موجودين هذول الناس ما يخلوها تمشي ولا تتكلم مع اي انسان. اوكي والحين احنا قاعدين نطلب، والشعب اثيوبيا مثل ما تشوف هنا في المباشر موجود 50,000 شخص اسبوع كامل قاعد هنا. ليش 50,000 شخص اسبوع كامل موجود هنا؟ لانه اهلنا مظلومين، فهمت؟ واحنا ندري يعني المرأة ما تنظلم في ارضكم، واحنا نطلب والشعب اثيوبيا يطلب انكم تنقذوا هنا من المكان هذه. هنا عندها طفل حق عمره سنة. اوكي واهلها بالليل بالنهار قاعدون يبكون، والشعب اثيوبيا حزين بهذا الشيء، مو بس بالخبر اللي انها قالوا ماتت وكذا، بالخبر اللي قاعدين يقولون الحين هنا ماتت خلاص. مو بس هذا الشيء، الناس قاعدين يقولوا احنا شفنا هنا بعيوننا. وبعدين قالوا هم امس جو هنا في المباشر قالوا انتم ما تصدقون. ايوه اوكي احنا نجيب لكم حق هنا انها عشان تصدقون هنا ماتت. اوكي جابوا خبر ايش؟ راحوا عند الحدود هناك بالمكان عندكم، طلعوا صوروا فيديو كأن واحدة يعني ميتة، يعني صار لها وقت طويل يعني. اوكي معروف يعني الواحد انت تعرف يعني اذا شخص مات ممكن كم صار له يعني واضح. جابوا عاظم والشعر طايح هناك، والملابس جديد، الملابس حق البنت بس جديد الملابس. الانسان لما يموت في الصحارى في الشمس ولابس ملابسه
مامي أبا ايش يصير؟ كيف يكون؟ كود سلسلتين الناس يورو. اوكي الملابس تلقاها جديد؟ لا ابدا. وانتم تعرفون الحق كله موجود معاكم، وانقذوا البنت. واحنا طالبين، شعب اثيوبيا طالبين فيكم انكم تنقذوا البنت. هذا السؤال شعب اثيوبيا، هذا اللي يبغى يوصل شعب اثيوبيا رسالة لكم. والله يا اخويا تبشروا، انتم شعب اثيوبيا كلكم، وانتم اخوان لنا فوق كل حاجه. انتم تعرفون نحن ما نرضى بهذا الظلم، واحنا نعرف. فتخلى كلمنا وكما دلال عنده يقول انها ماتت، قلنا جيب لنا صوره ولا فيديو انها ماتت يبين ملامح انها نعرف انها موت. مستحيل. او انك تجيبها اذا ما جبت لنا صورة ولا فيديو. واحنا كمان طالبين هذا الشيء. فهم؟ اذا هنا ماتت اكيد الواحد لما يمشون المهربين، اذا مات عليهم شخص في الطريق اكيد بيصور. هذا شيء معروف. اكيد وانتم تعرفون هذا الشيء. طيب ليش ما يجيبوا؟ اذا هنا ماتت ليش ما يجيبوا ان هنا ماتت ويجيبون الفيديو؟ احنا ما قلنا شيء، هم قاعدين يقولوا هنا ماتت. صح؟ اوكي ماتت، بس جيبوا الفيديو. هل انتم هذا الشيء كيف تشوفونه؟ مامي يسمى يكون ليلا بتغير. بعد الناس يقولون والله احنا شفناها بالحش. مو بس شخص واحد قال كذا، اكثر ناس قالوا احنا شفناها. مرات يقولون احنا كنا نمشي بهذاك مكان شفناها هنا بهذاك المكان. واحدة دخلت اثيوبيا من هذاك المكان قالت والله العظيم اني انا شفتها بعيوني هنا بهذاك المكان. واحنا ندري اهل اليمن اهل الكرامة، وانتم ما تبون المرأة تنزل في ارضكم، وشعب اثيوبيا معه حق. اكيد الله المستعان. اكيد الله المستعان. نحن راضين على هذا الشيء يصير في ارضنا، سواء في هنا ولا في غيرهن. ما نرضى هذا الشيء. نحن نسوي مشكلة حتى الدلال يضربنا كالضرب، ونحن ندخلوا سجنهم يعرفوا كلهم. اروح لعند تخلاي واتفاهم انا وتخلاي انه كانت في موت، فيعطينا الدليل واثبات انها ماتت. وان ما فيش دليل يتحمل تخلاي يوجد لنا هنا. احنا كمان قاعدين نقول هذا الشيء، وانتم تدرون الشخص اذا مات بهذاك المكان اكيد انتم تعرفون اي واحد يصور الفيديو. اوكي وقت ماتت قالوا هي ماتت، اوكي وقت بهذاك الوقت اكيد يكون في فيديو، واحنا نبغى الفيديو. يا نبغى الفيديو بهذاك الوقت اللي ماتت فيه، يا هنا يجيبوها. واحنا متاكدين يعني بهذا الشيء هنا موجوده، لانه جانا خبر من كثير الناس. ليش يعني هذا كل شعب اثيوبيا، يعني 50,000 شعب اثيوبيا، تخيل ايش قاعد يسوي هنا. يعني اذا يصدق انه اوكي هنا ماتت، كيف يعني ايش يسوي، ايش قاعد يسوي هنا هذا كل انسان؟ اكيد هذا اللي طالبين فيه. ብሬክስ እችንም ነገር ጨምርለት። አንተ ብቻ ነው የምታወጣት። አንተ ካልሆነ ማን መቼም መውጣት አትችልም። ልጅ አላት፣ ህፃን ልጅ። አንተ ቦታው ያንተ ነው ብለው والله كمان يقولون هذا المكان مكانكم انتم اللي الواحد تنقذون لنا البنتنا. ما حد يقدر ينقذها، ما حد يقدر يطلعها من هذاك المكان الا انتم. احنا طالبين فيكم انتم عشان تطلعوا لنا البنت. قاعدين يقولوا شعب اثيوبيا كذا. اكيد ما بنسوي الذي علينا، حتى لو تطلبوا عين حقنا ما تخافوا، الحق يجيكم ان شاء الله. ያው እየሰማችሁት ነው።
እኛ የሚደረገውን ሁሉ እናደርጋለን፣ እውነታውን ይመጣላችኋል ነው እያለ ያለው። ብሬክስ ያልኩህን በለው ፎቶ ወይ ደጋግሜ ያልኩት ፎቶ ሳይሆን ልጅቷ እንድትወጣ ነው የሚፈልገው። ብሬክስ አንተ ነህ የመሬቱ ባለቤት፣ እሱ ነው ኃላፊያቸው፣ እሱ ነው ወንድሙና እሱ ናቸው። አሁን አንተ የምትለው በህይወት አለች ልጅቷን አንተ ብቻ ነህ የምታወጣት። ከአንተ ውጭ ልጅቷ አንተ ካላወጣት እዛ ትቀራለች። እነሱ ክደዋል በለው። በቃ አራት ይህን በለውና የሚመልስልን እንስማው። ላኪን እንኩም ተፍሀሙን ያኒ ሀዛ ሸይ هذول يقولون خلاص ماتت اوكي لكن هي حية. اذا يقول ماتت يجيب لنا اثبات انها موت، يجيب لنا صورة فيديو يثبت نعرف انها هن موت. بس لا يقتلونها اليوم ويجيبوا لنا الصورة، مو هذا شيء. هن حية والله، هن حية ما ماتت. ما في اي خلاف ان شاء الله باذن الله، ان شاء الله اني ما تموت. احنا والله نزعل حتى على اذا ركاب توقفوا في حوش 5 يوم، نزعل عليهم لا جلسوا بدون ما اولاد. كيف ان احنا ما نزعل على انسان يضيع؟ ما نرضى بهذا الشيء. انتم اخوة لنا، ما بنفلت قضيتنا، لا تخافوا. ندري والله، احنا بندري، عشان هذا الشيء احنا قاعدين طالبين لكم عشان تنغزوا بنتنا، والشعب اثيوبيا يطالب فيكم. الله يرزق عليكم، واحنا طالبين انه تطلعوا لنا البنت. والله هذه بنت مسكينة، ما ادري ليش يصير عليها كذا، ما ادري ليش. ايوه يعني انا نستغرب يعني هذه. ها وانتم تدرون يعني اذا الواحد مات يجيب لك يعني واحد مات كذا عاظم